सवारी तो समझा पिठा करछु मा मैं कोळी आनिची कोळी आनिछु हां किती प्रकार कोळी आनिछु वा चार पांच प्रकार कोळी आनिची चारि पांच प्रकार कोळी आनिछु हां अच्छा से कोळी गुडा कर नाम कहि परिबो तो ओहो कोळी गुडा नाम कथा कहजता हां कहि परबे अच्छा देखि कहि ताहले कहूचे सुन आकु बाई जा जाले को हे केंदु बड़ भंगा जामु हम मोळा कमळा पानिया मोटा भावी गुना अच्छिया पर है
ସଭାରେ ଉତ୍ତମ ମତ ସେ କୋଳି ଗୁଡାକର ନାମ କହିଲୁ ମୋର ବାବୁମାନେ ସମସ୍ତେ ଶୁଣିଲେ କିନ୍ତୁ ଏ କୋଳି ଖାଇବା ପାଇଁ ହେଲେ ତୋର ନିଜର ନାମଟି କହିବାକୁ ପଡିବ। ମୋ ନାମ କହିବି ହଁ କହିପାରିବି ଆଚ୍ଛା ଦେଖି କହିଲୁ ତାହେଲେ କହୁଛି ଶୁଣ ମୋ ନାମ କାଳେ ଦୁଇ ସାଡ଼େ ମତ ଦେଇଥିଲେ ସଭାରେ କିରେ ଏତେ ଗୁଡ଼ାଏ ନାମ କହିଲୁ ଯେ ମୋର ବାବୁମାନେ କେହି ହେଲେ ମନରେ ରଖିପାରିଲେନି କି ଖଡ଼ିରେ ଲେଖିଲେ ମଧ୍ୟ ଲେଖିପାରିଲେ ନାହିଁ। ସତ କଥା ତ ଆରେ ଏତେ ଗୁଡ଼ାଏ ନାମ କାହାର ମନରେ ରହିବ ନା କ'ଣ ମନ ଆରେ ଗୋଟେ ଯୋଡ଼େ ହେଲେ ସିନା ଚଳିବ ଇଏ 50 ଗୋଟି ନାମ କାହାର ମନରେ ରହିବ। ଆଚ୍ଛା ନାମ ତ କହିଲୁ ବାବୁମାନେ ଶୁଣିଲେ। ଆଚ୍ଛା ଇଏ ଗୋଳିବା ଖାଇବା ପାଇଁ ହେଲେ ସେ ମୋର ବୁଢ଼ୀ ମାଉସୀ ଜଣେ ପଚାରୁଛି ସେ ସବରଣୀ ପିଲା ଯୋଉ ଖୋସାଟି ପାରିଛି ସେ ଖୋସାଟିର ନାମ କହିବ ମାଙ୍କଡି କେଇଟେ ବସିଛି ଏପଟେ ଗୋଟେ ମାଙ୍କଡି କେଇଟେ ବସିଛି Yang
बुझिले नहीं कौन होला बुझी पारले नहीं बाजने ना अच्छा से माउसी रे कहूछि ସେଇଟା କା ଜାଣି से सबर निकला जदि से खसा टिलानो आउ थरे जतन प्रकार बुझी कहबा तार तार कोलिया बुझी कबे ପଳେଇ ବସଲା ବସ ଗୋଟା ବାହାରେ କହୁଛି ନା କୋଣାର୍କ ଗନେଟେ ଏ ନାଇ ବାଲିର ଗୋଟା ବାଡ଼ି ଅଛି ତିନି କୁଣିଆ आउ खसरा भी तारे କିଏ ସରସେ ଗାଈ ଗୋଠା କରିନା ଉଡ଼ାସେ आउ कोई कौड़ी रुका हर भाई ଜହରାରୀ ରଙ୍ଗାई ଚପୁଲି ମସକୁନ କରି ଶୋଭା କାନ୍ଦର ବେଜରେ ଖେଳେ ବସିଥିଲେ ଦେଖିଲେ चतुर्माई हटाई बड़ा सारा रे चतुर्माई हटाई बड़ा कहीं लाला मखली घटना रे चतुर्माई हटाई बड़ा सारा रे चतुर्माई हटाई बड़ा बहुत सबर कौन तो सुन मत कि खुशाटर नाम जतन प्रकार बुझेकि कहलु हाँ मोर माँ माउसी मैंने समस्ते बुझे ସମସ୍ତେ ବୁଝିପାରିଲେ अच्छा तो पत्नी नामटा कौन कही पारिबु କौन ତ ସମସ୍ତ हां ପତ୍ନୀର ନାମ କଣ ପାଇଁ ତୁଣ୍ଡର ଧରନ୍ତି तुंडा धरु नाथी ନା ନା ना खाली घर तो छाड़ी पड़ू ଏ ମାଗି ସମସ୍ତ हां ଆମ ଜାତି अच्छा तम जात्री दिन चलिबो तते गीता रे ହେଇଥିଲା ସେଇଠି ତାହେଲେ କହୁଛେ ଶୁଣ हां ପତିର ପତି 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 ମରିଚ ପକାଇ ବାଟ ଖାଆନ୍ତି ସଦର ସାଇରେ ଖରା ଯିଏ ପତିଲା ବଜେ ନ ପତିଲା କାହାକୁ କହିବି ମାର बहुत सबरा सबरी କौन ତ ସମସ୍ତ कि सब कथा गुड़ा कहले मोर बाबू माने सुनलो किंतु कोली खाइबे किंतु एथे कोलीर मूल्य केही देहि पारिबे କଣ ହେଲା कोली खाइबे किंतु कोलीर मूल्य एठी केही देहि पारिबे ତମେ ବାକିରେ ଦଉଛ ତମେ ଦଉଛ ବଡ଼ ବଜାର ବାକିରେ ଦଉଛ କି ତମେ ଦବ କି ଏ ଭାଇ बाकी चिन्हा परचा लोक देखि देबी ଆଉ ସେଇରେ ଆମେ ଚିହ୍ନା ପରିଚୟ ପଡୁଛୁ ନା ସମସ୍ତଙ୍କୁ ଦେବୁ କା तू ताको एकटी किछि चिन्हिनु काग बोलते ନାଇଁ, ମୁଁ ଚିହ୍ନିଛି ମତେ ସମସ୍ତେ ଚିହ୍ନିଛନ୍ତି तते समस्त चिन्हे अच्छा से ताके मानि पड़ियो देबो कि बा से मानि पड़ियो देबो ଅଜୟ ମାନ୍ୟ ବାକିରେ କଥା କହୁଛନ୍ତି ତାର Yes. ବାକିରେ ଦେବି କାଲି ମେରୁକୁ अच्छा ଦିଆ ହେଇଯିବ ये अद्रे दृश्य गपपुरा से गपपुरा रे कृष्ण बलराम दुई भाई अछंती से कोली खाइबे किंतु कोलीर उचित मूल्य मते से देबे तू से गपपुरा को जाई परिबो ସେ ରାସ୍ତାଟା ବି ଖାଲି ପଡେନି चल रास्ता दिला सबरवन
সুজন হে হাসি মিলিলা দেখিলা সবরি রাহি সুজন হে দেখিলা সবরি রাহি সুজন হে বসিলা টাকা পচারে সাহি পরিসা সুজন হে পচারে সাহি পরিসা বিচারি কেহু ঘেনি গলা ভোজ সাহেনি গলা ভোজ সাহে নিশ্চয় হে লাদ্রুদশা সুজন হে নিশ্চয় হে লাদ্রুদশা মনে বিচারে সবর সুজন হে মনে বিচারে সবর सुरा सुजन है माया तोला किया सुरा मने मने बिचारे हट्टा बट्टा बजारे कमी देवी कमी साही साही पथारे अच्छा कोई तेरे घर थिला ना जंगल रू तोली करी नहीं थिला ନାଇଁ ଆଜ୍ଞା ସେ ଜଙ୍ଗଲରୁ ତୋଳି କରିବି ने जंगल रू तोली करी नबो ए गां से गां बुलिकरी विक्रय करिवो अरे ता पसुरार कोड़ी सल्ले से तो पुटु को फेरिवो ଆଜ୍ଞା ଯାହା ହେଲେ ଦିନେ କିମ୍ବା 2 ଦିନ अच्छा ଆଜିକୁ ପାଇଁ 4-5 ଦିନ ହେଲା ସେ ମୋ ପୁତ୍ରକୁ ଫେରିବେ बहुत सबरा ବହୁତ ସମସ୍ତେ तोर सबरडी को खोजी पकाउ छु जे ଆଜ୍ଞା केमत छटा केमत भंगी तार जदि रूपलक्षण गुड़ा कहि परिबु ताले तोर सबरडी उठा पाइ ଉପଲକ୍ଷଣ କହିଲେ କହିପାରିବେ हां ତାହେଲେ କହୁଛି ଶୁଣନ୍ତୁ କୁନ୍ଦନକୁ ତୁମ ପରାଏ କାନ୍ତି अपना ना तू अपराय करती କମଳ ନୟନି ତାର ବେଦନ୍ତି अपना नायनी कार करती କଳା ମେଘି ଶାଢ଼ୀ କାଙ୍ଗୁଲ ପରି अपना में जी साड़ी कांगुल पड़ी ଅକଛି ପିନ୍ଧି जीवनी भी सजाड़ी कछि पिंधी दीवानी में सजारी ଆଜ୍ଞା କମଳ ପରି हां ପରାଏ ଦିଶେ ତରୁଣ ଯୋଡ଼ି କହ ଦେଖିଥିଲେ କହ ଦେଖିଥିଲେ कली रस होई थिला मली फूले बहार देखिथिले তীরে তা পরি সুন্দরী জଣେ अखितिरे ता परी सुंदरी पाने ଆଉ ଖୋଜିଲେ ନଥିବ ନବୀନ ଜଣେ खोजिले राथी बने रीना जाने ଆଉ ଖୋଜିଲା ପଛୁଅନ୍ତର ହେଲା फट छिला पछुंतर हेला
ସବରଣୀ ଆସିଥିଲା ଏଠିକି ପବିତ୍ର କରିବା ପାଇଁ। ସେ ଏଠାକୁ ଆସିଥିଲା ହଁ ହଁ ସେ ଆଜ୍ଞା ଗଲା କେଉଁଠି ସେ ଯାଇଛି ଗୋପପୁର। ଆଜ୍ଞା ଗୋପପୁର ରାସ୍ତାଟା ଦେଖେଇଦେଲେ ଚାଲିଯିବି ଏ ତଳ ସାଇଡ଼କୁ ଯା। ହଉ ଭାବୁଛନ୍ତି ଉପଦଣ୍ଡରେ ସବରି ଡାକେ କୋଳି ନାମ ଧରି କୋଳି ନିଅ ପଇସା ଦିଅ ଯେ।
ଅଜା ସାଇଡ୍ କିରେ ସବାରି ମୁଁ ତତେ ଆଞ୍ଜଳି ସୁବର୍ଣ୍ଣ ଦଉଛି ତୁ ମତେ ଆଞ୍ଜଳି କୋଳି ଦେ ମା କଲେ ବନମାଳି ପସରାରେ ଯେତେ କୋଳି ଶେଷ